ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ་ཁོང་ལ་གནས་ཚུལ་ཁག་ཙ་ཀུན། ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནེན་ཊ་ག་ཝར་ནར་རི་ལབ་སྟོན་པ་ཨུ་མང་ནེ་རུ་ལས་དགུན་ནི་ནམ་ཟླའི་ཕི་ཡ་ཅ་ལག་བསགས་ཏེ་ཡོད་མཁན་དང་འབྲེལ་ཏེ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དོག། ས་དམག་གི་དཔོན་པོ་ཆེན་མོ་ཇེ་ནེ་རལ་ཨེམ་ཨེམ་ནར་ཝ་ནེ་ཞག་གཉིས་སི་ལེ་གཟིགས་སྐོར་ལ་སྐྱོད་དེ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་དང་འཛིན་སྐྱོང་ཀུན་ནིས་ཀ་མི་ཤི་ནར་སེ་ཀྲེ་ཊ་རི་ཨེ་ཌི་ཇི་ཨེ་ཀེ་ས་ཧུ་འ་མཛད་སྒོ་ཞིག་གི་སྐབས་དགའ་བསུ་ཞུ་བ་མཛད་དོག། ཀ་ས་ཏང་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནེན་ཊ་ག་ཝར་ནར་རི་ལབ་སྟོན་པ་ཨུ་མང་ནེ་རུ་ལས་དེ་རིང་ལ་དྭགས་ཡུལ་ལྗོངས་སི་ཕི་ཡ་དགུན་དུས་སི་ནམ་ཟླའི་ཕི་ཡ་ཅ་ལག་ཀུན་བསགས་ཏེ་ཡོད་མཁན་ཀུན་ནི་སྐོར་ལ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དོག། ཚོགས་པའི་ནང་ང་ཀ་མི་ཤི་ནར་སེ་ཀྲེ་ཊ་རི་རིག་འཛིན་བསམ་འཕེལ། ར་བིན་དྲ་སིང་། སྭ་གཏ་བི་སི་ཝཱས། ཨའི་ཇི་པི་ཨེས་ཨེས་ཁན་ཌ་རེ། ཕོ་རེསྚ་ཀོན་ཛར་ཝེ་ཊར་པི་རིད་པཱལ་སིང་། རྫོང་དཔོན་ས་ཅིན་ཀུ་མར། བ་སིར་ཧུལ་ཧག་ཅོ་དྷ་རི་དང་ལས་ཁུངས་སོ་སོའི་དཔོན་པོ་ཀུན་ཐུགས་ས་མཛད་དོག། ཚོགས་པའི་དུས་ལ་ཨུ་མང་ནེ་རུ་ལས་ལས་ཁུངས་སོ་སོ་འ་རྫོང་གཉིས་ཀའི་ནང་ང་ཅ་ལག་ཀུན་བསགས་ཅེས་ལ་བཀའ་སལ་ཏེ་ནོག། འི་དུས་ཁོང་ངིས་དུད་འགྲོ་ཀུན་ནི་ཕི་ཡ་རྩྭ་ཆག་ཀོལ་ཌ་སི་ཊོ་རེཇ་མགྱོགས་པ་འགོ་འཛུགས་ཅོ་ཅེས། མོ་ཊོར་འཁོར་ལོ་དང་ཨེར་ཊ੍རེ་ཕིག་གི་ཕི་ཡ་ཨའི་ཨོ་སི་འ་བཀའ་སལ་ཏེ་ནོག། གློག་ཤུགས་ལས་ཁུངས་ལ་གློག་ཤུགས་ཀུན་མ་ཐོབ་པའི་རིང་ལ་ཨེ་མར་ཇེན་སི་སབ་ལའི་ཕི་ཡ་འཕྲུལ་འཁོར་ཀུན་ཞིག་གསོ་ཅོས་ཏེ་བོར་ཅེས་ལ་བཀའ་སལ་ཏེ་ནོག། ཚོགས་པའི་ནང་ང་པབ་ལིག་ཌིས་ཊི་བིའུ་ཤན་སིས་ཊམ་དང་ཚོང་སའི་ནང་ང་སྒོ་སྡོམ་མི་ལྡན་ནི་ཀ་འབྲུ་སྣ་ཀུན་སལ་ཅེས། རྫོང་དཔོན་ཀུན་ལ་འབྲུ་སྣ་སི་སྒོ་སྡོམ་ཀུན་འདྲ་འདྲ་ཅོ་ཅེས་ལ་བསླབ་བྱ་སལ་ཏོག། ཡང་ཁོང་ངིས་དགུན་ནི་ནམ་ཟླའི་རིང་ལ་མི་མང་ལེ་ནང་ང་འདུག་མཁན་དང་ཀོ་བིཌ་ཀྱི་བཞག་སྟེ་ལ་དྭགས་ལ་ལོག་སྟེ་ཡོང་མཁན་ཀུན་སྣང་བའི་ནང་ང་བོར་ཏེ་སྒོ་རིས་ཁག་ཅན་ནི་ཅ་ལག་ཀུན་བསགས་ཅེས་སི་ཐོག་ག་བསམ་བློ་བསྐྱར་ནས་སལ་དགོས་ཤེས་ཨིན་ནོག་མོལ་ལ་མཛད་དོག། ས་དམག་གི་དཔོན་པོ་ཆེན་མོ་ཇེ་ནེ་རལ་ཨེམ་ཨེམ་ནར་ཝ་ནེ་ཞག་གཉིས་སི་གཟིགས་སྐོར་ལ་ལ་དྭགས་ལ་སྐྱོད་དེ་ཡོད་དེ་ནོག། རྒྱ་གར་དང་རྒྱ་ནག་གི་ས་མཚམས་སི་ཀ་དོན་རྩ་བིངས་ཏེ་ཡོད་མཁན་དང་འབྲེལ་ཏེ་གནས་ས་སོ་སོའི་གཟིགས་སྐོར་མཛད་དེ་གནས་ལུགས་སི་ལྟ་རྟོག་ཚད་ལེན་ན་མཛད་དོག། ཇེ་ནེ་རལ་ཨེམ་ཨེམ་ནར་ཝ་ནེས་ཁྱོག་ཐོང་ཀུན་ནི་སྤོབས་པ་མཐོན་པོ་ཡོད་དེ་ནོག། ཡང་ཅི་ས་གང་ཐོག་ནས་ལ་སི་ཧྲུལ་ཆོག་པ་ཡོད་དེ་ནོག་མོལ་ལ་མཛད། एलएसी के ऊपर जो स्थिति है वो थोड़ी नाजुक है, गंभीर है, लेकिन हम लगातार इसके बारे में सोच विचार कर रहे हैं और हमारी सुरक्षा के लिए हमने कुछ एहतियाती कदम उठाए थे और इससे हमें भरोसा है कि स्थिति कायम रहेगी और जो भी हमने कदम उठाए हैं वो हमने एलएसी के ऊपर उठाए हैं। जवानों का मनोबल बहुत ऊंचा है और वो हर चुनौती का सामना करने के लिए तैयार है और मैं यकीनन कह सकता हूं कि हमारे जवान सबसे अच्छे जवान हैं। पिछले 3 महीने से स्थिति नाजुक ही थे। जो यथास्थिति है उसको हम बरकरार रखेंगे और इसको बरकरार रखने के लिए अलग-अलग ज़रिए से बातचीत चल रही है, मिलिट्री लेवल पर भी, डिप्लोमेटिक लेवल पर भी। और हमें पूरा यकीन है कि जो अभी समस्या खड़ी हुई है उसको बातचीत के ज़रिए पूरी तरीके से हल किया जा सकता है। ཕྱི་བློན་ཨེས་ཇའི་ཤང་ཀར་རིས་རྒྱ་གར་དང་རྒྱ་ནག་གི་ས་མཚམས་སི་དོན་རྩའི་སྐོར་ལ་ཨི་ཟུག་མོལ་ལ་མཛད། We have a history, okay? We have a long history. The problem is, you know, the more difficult parts are more recent. This is not the easiest of times in the relationship. We have agreements and understandings with China. The agreements and understandings must be scrupulously observed by both parties. Neither party should attempt to change the status quo unilaterally. And the reality is, what happens in the border will impact the relationship. You cannot separate. I am totally convinced that the solution to the situation has to be found in the domain of diplomacy. ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་དང་འཛིན་སྐྱོང་ཀུན་ནི་དང་ཀོ་བིཌ་ཀའུན་སིལ་སེ་ཀྲེ་ཊ་རི་ནང་ང་ཀ་མི་ཤི་ནར་སེ་ཀྲེ་ཊ་རི་ཇི་ཨེ་ཌི་ཨེ་ཀེ་ས་ཧུ་འ་མཛད་སྒོ་ཞིག་གི་སྐབས་དགའ་བསུ་ཞུ་བ་མཛད་དེ་ནི་ཁོང་ངི་ཕྱག་ལས་ཁོང་ངི་ཕྱག་ག་ཡོད་མཁན་ལས་ཁུངས་དང་འབྲེལ་ཏེ་གསུང་གྲོས་རྒྱས་པ་མཛད་དོག། སྐུ་ཞབས་ཨེ་ཀེ་ས་ཧུ་འ་ལེ་ནང་ང་དགའ་བསུ་ཞུ་ཡིན་ཞིག་དང་སྡེ་དཔོན་ནི་ཁོང་ང་ཨེཌ་མི་ནིས་ཊྲེ་ཊིབ་ཐོག་ག་ཐུགས་ངོམས་རྒྱལ་ལ་དང་ 2008 ནས་ 2020 ཚུགས་པ་ 2008 ནས་ 2010 ཚུགས་པ་རྫོང་དཔོན་ནི་གོ་སའི་ཀ་བཞུགས་དུས་ལ་དྭགས་སི་མི་མང་ཀུན་ལ་ཕན་ཐོགས་ཆེན་མོ་སལ་ཏེ་ཨིན་པིན་མོལ་ལེན་ཞིག། ཁོང་ངི་ཀ་ནེ་རེ་བ་ཆེན་མོ་བོར་རད་མོལ་ཏོག། སྡེ་དཔོན་དང་འཛིན་སྐྱོང་གུན་ནིས་ཀེ་པེགས་བ་ཇེཊ་དང་SDP་ནང་ལོགས་ཀ་ཡར་རྒྱས་སི་འཆར་གཞི་ཀ་ལས་འགྲུལ་ལིན་ཡོད་ཁན་གུན་ནི་ཀ་གསུང་གྲོས་མཛད་དིན་ཞིག། ཁོང་ངིས་སྐུ་ཞབས་སའུ་ཨ་འཐུང་ཆུའི་ལས་ཁུངས་སི་ནང་ལོགས་ཀ་ཇལ་ཇི་ཝན་མི་ཤན་དང་ཆུ་ལོག་འགོག་ཐབས་དང་འདྲེན་ཆུའི་ལས་ཁུངས་སི་ནང་ལོགས་ཀ་འཆར་གཞི་ཆེན་མོ་གུན་ནི་ཀ་ལས་རྩེར་ཏུས་སི་ཀ་སྲུལ་ཅེས་དང་ཡོན་ཏན་ལས་ཁུངས་སི་དོན་རྩ་རེ་ཀའང་གསུང་གྲོས་མཛད་དེ་ནོག། ཀ་མི་ཤི་ནར་སེག་རེ་ཊ་རིས་ཚོགས་པའི་རིང་ལ་ཇལ་ཇི་ཝན་མི་ཤན་ནི་ལས་རྩེར་རི་དམིགས་ཡུལ་བོར་ཏེ་ཡོད་ཁན་བོ་ཡོང་ཅེས་ཅན་ནི་ཏུས་སི་ནང་ང་བཟོ་ཐབས་སོ་མ་བཀོལ་ཅེས་ནེ་ཏུས་སི་ཀ་སྒྲུབ་ཅེས་དང་ཁོང་ངི་ཕྱག་ག་ཡོད་ཁན་ལས་ཁུངས་ཚང་མའི་འཆར་གཞི་གུན་སྒྲུབ་ཅེས་སི་བློ་ཁེལ་ཕུལ་ཏེ་ནོག། ཚོགས་པའི་རིང་ལ་སྡེ་དཔོན་གཞོན་པ་ཚེ་རིང་བསམ་གྲུབ། འཛིན་སྐྱོང་ཕུན་ཚོགས་བསྟན་འཛིན། འཛིན་སྐྱོང་དཀོན་མཆོག་བསྟན་འཛིན། འཛིན་སྐྱོང་མོམ་ཏཱዝ་ཧུ་སེན་དང་གླེ་གོང་མའི་སྤྱི་འཐུས་རྒན་བློ་བཟང་སྙན་གྲགས་གུན་ཐུགས་ས་མཛད་དོ། ལ་དྭགས་རང་སྐྱོང་ཚོགས་པའི་ནགས་ཚོགས་སི་སྐོར་རི་འཛིན་སྐྱོང་མོམ་ཏཱཛ་ཧུ་སེན་ནིས་ཚེར་རྟ་ལུ་ལུ་རུག་ཅེས་དང་འབྲེལ་ཏེ་ཌི་བི་ཞ་ནལ་ཕོ་རེསཊ་ཨོ་ཕི་སར་དང་འབྲེལ་ཡོད་རེན་ཇར་གུན་དང་མཉམ་པོ་ཚོགས་པ་ཞིག་གི་འབོད་ད་མཛད་དོ། འི་དུས་འི་ཚོགས་པའི་ནང་ང་སེབ་ཊེམ་བར་ཟླའི་ཚེས་5་ནེ་ཕར་ལ་འཚོས་ཏེ་ཡོད་ཁན་ཚེར་རྟ་ལུ་ལུ་གུན་ནུབ་ར་དང་གླེ་པན་ཅ་ཡད་རང་རོགས་ཚོགས་པ་གུན་དང་ཚོང་སྡེ་ཡན་ལག་གུན་ལ་རུག་ཅེས་སི་སྣང་བ་སལ་ཏེ་ནོག། ཡང་འི་སྡེ་གུན་ནིས་སྔ་ཏོག་གི་ཆུ་ཚོད་5་ནེ་9་ཚུགས་པ་ཏུ་ཅེས་ཚེར་རྟ་ལུ་ལུ་ཀི་ལོ་རེ་རེ་རྒྱབ་ནེ་ཀིར་མོ་གསུམ་གསུམ་ནགས་ཚོགས་ལས་ཁུངས་ལ་རོ་ཡལ་ཊི་ཚུལ་ལ་སྐང་དགོས་ཤེས་དང་ཚེར་རྟ་ལུ་ལུ་རུག་ཁན་གུན་ནིས་ཚེར་མ་ང་གནོད་སྐྱལ་མ་བཏང་ང་རུག་ཅེས་སི་ཀ་བཀའ་སལ་ལ་མཛད་དོ། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོዝ་ཨེ་མད་ཁཱན་ནིས་ཀར་གིལ་ལི་རྫོང་ངི་ནང་ང་སྐོར་གཡེང་ལས་ཁག་དང་འབྲེལ་ཏེ་སྐྱར་ཞིབ་ཚོགས་པ་ཞིག་འབོད་ད་མཛད་དོ། एसडीपी में तो नहीं है। एसडीपी। ये tourism development corporation तो अभी है ही नहीं यार, हमारा ऑप्शन नहीं है। इनका अभी क्या करेंगे? डिस्कस करना पड़ेगा। अच्छा, फोकस है, इसलिए थोड़ा सा माफी आप खुद अब लोकल भी हैं, मतलब थोड़ा सा काम करना पड़ेगा यार, टूरिज्म प्रमोशन के लिए। बाकी इंफ्रास्ट्रक्चर तो बनते रहेंगे ना, जब टूरिस्ट ही नहीं आएगा तो इंफ्रास्ट्रक्चर बना के क्या करेंगे आप? और इंफ्रास्ट्रक्चर तो अभी प्राइवेट सेक्टर में भी हमारा इतना आ गया है, अच्छे अच्छे होटल भी बन रहे हैं, हमें उनको भी इनकरेज करना है, होटलों को भी, गेस्ट हाउस वगैरह को भी हमें इनकरेज करना है। लेकिन ज़्यादा फोकस वो आता है प्रमोशन पे और नए नए डेस्टिनेशंस किस तरह हम निकालेंगे, ट्रैक रूट्स कैसे निकालेंगे, उस पे ज़्यादा ध्यान देने की ज़रूरत है। आता हूँ being a local हम सबको, क्योंकि हमारा इकोनॉमी का यही एक सोर्स है ना, लेकिन ना चलो। ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོ་ཟ་མད་ཁཱན་ནིས་དེ་རིང་ཆུའ་བརྟག་དཔྱད་ཅོ་ཅེས་ཅན་ནི་མོ་ཊོར་འཁོར་ལོ་གསུམ་མ་ཇལ་ཇི་ཝན་མི་ཤན་ནི་ནང་ལོགས་ཀ་ཆུའི་བརྟག་དཔྱད་ཅོ་ཅེས་ལ་ཆ་དར་སྟན་ཏེ་ལམ་བཅུག་ག་མཛད་དེ་ནོག། ཨིན་ན་དུས་ལ་སྡེ་དཔོན་ནིས་ཨམ་རུད་འཆར་གཞིའི་ནང་ལོགས་ཀ་པེ་ནེ་ཀིར་མོ་བྱེ་བ་གཅིག་ཨན་ཇུ་མན་མོ་ཨིན་ཨུལ་ཨིས་ལམ་མིས་དགའ་བསུ་ཞུ་བ་མཛད་དད་མོལ་ཏོག། ངེ་ཏུག་ང་ཏང་ཚང་མ་མཁྱེན་མཁན་པ་ནོག། ཌེ་ཝེ་ལོབ་མེན་ཊ་ཞིག་སྐྱོད་ང་ཏང་སི་ནི་ཡར་ལི་ཌར་ཚང་མས་ཁོང་ངི་ང་ཏང་ཁམ་པོ་རིན་པོ་ཆེ་དབུ་སྐྱོང་ངི་ནང་ཚང་མ་བོད་དེ་ཁེ་ཏེ་ཁོང་ཚང་མས་ཞལ་ལྟ་རིག་མོལ་འདུག་པིན། ང་ཞའང་ལེབ་ཐིག་སེ་སོང་པ་སང་ད་དེ་ནང་ང་ཏང་དེ་སྟིང་ནེ་ཡང་དེ་བའི་ཀ་རི་ཨེག་ཤན་ཡང་མཐོང་འདུག་པིན་སོ་ཤལ་མི་ཌི་ཡའི་ཀ། དེ་ནེ་སོང་པ་སང་ང་ཞའང་ད་འི་ཀོ་མུ་ནི་ཊི་བོ་ཝེ་སེ་ད་འི་ཀོ་མུ་ནི་ཊི་བོ་ང་ཏང་ཀོན་སལ་ནེ་ཕར་ལ་མ་ནེག་ལེག་ཅིག་སོང་སྟེ་ཨིན། དེ་ང་ཞའང་མ་ཉུང་ཅིག་མེད་མི་ཏང་། མ་ནེ་སུ་ནི་ཀ་བ་ང་ཝེ་སེ་ཤ་སུ་ནི་བོད་མུས་ལིམ་ཟེར་མཁན་མན། ལེ་ཀིན་ཏུར་ཏུག་ནེ་ཏང་སྐན་ཅིག་མ་ནེ་ཐིག་སེ་ཤེ་ལེ་གང་པོ་ཀ་ཚང་མ་ལ་ཡོད་མཁན་ནི་ཀོ་མུ་ནི་ཊི་ཅིག་ཨིན་ནང་ང་ཞ་ཀོན་སལ་ཚུགས་པ་ནང་ང་ཞ་ཚང་མ་མ་ནེ་ནེག་ལེག་ཅིག་སོང་། ང་ཞ་ཀོ་མུ་ནི་ཊི་རི་པི་རེ་ཛེན་ཊེ་ཤན་མ་པུ་ཨར་ཅིག་ལུས། ད་ཡུ་ཊི་སོང་སྟེ་སྟིང་ནང་ང་ཞ་ཡུལ་ཀ་བསམ་པ་ཞིག་བཏང་དགོས་ཤེས་འདུག། དེ་ནེ་ཁོང་ལི་ཌར་ཚང་མ་ན་པོ་ཐུག་ག་ན་པོ། དེ་ནེ་ང་ཞ་རང་ཨེག་ཛེ་ཀིའུ་ཊིབ་ཚང་མའི་མི་ཊིང་བཅོས་ཏེ་ང་ཞའི་ཡུལ་བསམ་པ་ང་ཞ་བབས་ང་ཞ་བདེན་པ་ང་ཏང་ལ་དྭགས་པ་ཞིག་ཨིན་ཟེར་ཅེས་ཤིག་ང་ཏང་བོར་ཅེས་ཨིན་ན་ང་ཏང་ཚང་མ་དེ་ནེ་སྐྱོབ་ཅེས་སི་ང་ཏང་ཅི་ཏོང་ཞིག་དགོས་ཤེས་འདུག་ཟེར་མཁན་པོ། ད་དེ་སྐྱོབ་ཅེས་པོ་ཀ་མང་པོ་ཌེ་ལི་བ་རེ་ཤན་ལོ་གཅིག་ནེ་ཕར་ལ་སོང་། སང་ང་ཏང་གཅིག་གཅིག་ག་ཡོད་ན་ལྡེ་མོ་འདུག། ཐོ་རེ་གོ་མེན་ཊ་ཨོཕ་ཨིན་ཌི་ཡ་ང་ཏང་ཅི་དགོས་ས་ཟེར་ན། ང་ཏང་ལ་སུའི་ལག་ག་མི་རུག། གཅིག་གཅིག་དགོས་པ་ང་ཏང་འི་ཅ་ལག་པོ་དགོས་ཤེས་ཨིན་ཐག་བཅད་དེ། ཧ་ལ་ང་ཏང་དེ་ཙམ་ཀོན་སལ་དགོས་ས་པིན་ཟེར་ཀོན་སལ་ཨེས་ཊི་དགོས་ས་པིན་ཅ་ལག་གཅིག་ཨིན་ནོག་པ། དག་སང་ང་ཏང་དགོས་པ་འི་ཅི་འི་བོ་དགོས་ཤེས་ཨིན་ང་ཞ། དེ་བོ་གསུམ་བཞི་ཡོད་ན་ཀ་ཏོ་ཀོན་ཕིའུ་ཞན་གོ་མེན་ཊ་ཡང་སེམས་ཅི་ཏང་ཅི་མི་ཏང་ཐོ་རེ་གོ་མེན་ཊ་དེ་ནང་ནེ་ང་ཏང་མི་འདོད་ཅེས་ཅིག་ཏང་སྟང་ན་མ་འགྲིག། ང་ཏང་འདོད་ཅེས་ཤིག་ཚང་མ་འཛོམས་ཏེ་པི་ལེཊ་ཕོམ་ཅིག་ག་འདོད་ཅེས་ཤིག་ཚང་མས་བཅོས་ཏེ་མ་ནེ་འི་ཀ་ཕན་ཐོགས་ཤེས་ཤིག་ང་། ཡང་ཌོག་ཊར་ཨབ་དུལ་ཀ་ཡུམ་མིས་གླེ་ནང་ཀོ་བིད་ཀྱི་ནད་ཡམས་རྒྱས་སིན་ཡོད་མཁན་དང་འབྲེལ་ཏེ་ཨི་ཟུག་མོལ་ལ་མཛད། ན་ནོག། སོང་པ་སང་ང་ཞེ་ཨི་བོ་ཞུ་བ་ཡིན་གི་ང་ཏང་ཨེ་སོ་ཤལ་ལི་ང་ཏང་ཨེ་ཟེ་ང་ཏང་ཨེ་རི་ལི་ཇི་ཡས་ཧེཌ་ཅིག་སོང་པ་སང་ང་ཏང་ལ་དྭགས་པ་ཚང་མ་ལ་ང་ཏང་ཨི་བོ་ག་དག་ཐོ་ངེ་ཏུ་ངེ་ཞ་ཨེལ་བི་ཡང་ཁོང་ཨེ་ཞུ་དོ་ཡང་ཨོར་ག་ནའི་ཟེ་ཤན་ཚང་མས་ཞུ་དོ། ང་ཏང་ལ་ད་ང་ཏང་ལ་དྭགས་པ་ཚང་མ་ཁ་ཉན་མཁན་ཡིན་ནོག། ང་ཏང་སྤེ་ར་རིག་ཟེར་ན་དེ་ཀ་མི་ངུ་ནི་མང་ཆེ་བའི་ཨ་མལ་ཅོ་མཁན་ཡིན་ནོག། ང་ཞེ་ཨི་བོ་མུད་པ་ན་ཨ་པིལ་ཡིན་མི་ཚང་མ་ལ། ད་ང་ཏང་ར་གོ་མེན་ནི་ཅོ་ཉན་ཅེས་མེད་ཀྱག། ང་ཏང་ས་མིན་ཀོན་སལ་ཡོངས་ཏེ་ཅོ་ཡིན། ཡུ་ཊི་ཨེཌ་མི་ནི་སི་ཊྲེ་ཤན་ཡོངས་ཏེ་ཅོ་ཡིན། ཁོང་ལ་ཅོ་ཉན་ཅེས་མེད་ཀྱག། ཁོང་ལ་MHA གའིཌ་ལའིན་སི་ཀ་དུལ་དགོས་ས་ནོག། དེ་བོ་ཕི་ད་ང་ཏང་ར་ངེ་ཏུབ་ཨི་ང་ཏང་དེ་བོ་ཀ་སྐྱོབ་ཅེས་ཀ་ཟུག་གི་ཅོ་ཡིན་ཟེར་ན་ང་ཞེ་ངེ་ཞ་ཟུག་ཁ་ཅིག་ཞུ་ཡིན། ང་ཏང་དག་ས་བག་སྟོན་མཛད་ཅེས་འགོ་ཟུག་སོང་ཚར་ཏེ་སོང་སྟེ་འདུག། ཡང་ང་ཏང་ཨེ་མང་པོ་ཡང་སོ་ཤལ་ང་ཏང་ཨེ་ཡོང་ཨི་ཟུག་ཚང་མ་མཛད་འདུག། ད་མི་མང་པོ་འཛོམས་འདུག། ངེ་ཞེ་བ་ཟར་ལ་གཞིགས་ས་མཛད་ཙམ་ཞིག་མི་འགྲུལ་འདུག། ང་ཏང་འཁོར་ལོ་ཡོང་ཅེས་ཅན་དེ་ཟུག་ང་ཏང་མི་ཚང་མ་འགྲུལ་ཅེས་དེ་ཚང་མ་མ་མང་པོ་ཞིག་མ་ནེ་ང་ཏང་རེ་སི་ཊིག་ཤན་མེད་པ་ཡ་ང་ཏང་ཌིས་ཊེན་སིང་མེད་པ་ང་ཏང་དེ་ཚང་མ་ཨན་ནེ་སེ་སེ་རི་ཀ་བོ་དགོས་དོམ་མེད། དེ་ཅ་ལག་ཚང་མ་འགོ་ཟུག་སོང་སྟེ་འདུག། ང་ཞེ་ཡུལ་པ་སེ་མེ་ཨི་བོ་ཞུ་བ་ཡིན། ཙམ་ཞིག་ཉན་ན་གོ་མེ་ཀ་ཏ་གཅིག་ན་གཅིག་ཅ་གམ་ཡིན་འགྲོ་ཤེ་ཧར་ཡིན་འགྲོ་ཨན་ནེ་སེ་སེ་རི་ཆ་ཡོང་གཅིག་ན་གཅིག་ཀ་མ་སལ་ཅིག། ལ་དྭགས་རང་སྐྱོང་ཚོགས་པའི་ཇེ་ནེ་རལ་ཀོན་སིལ་ལི་དམིགས་བསལ་ལི་ཚོགས་པ་ཚོགས་མཁན་པའི་ནང་ང་སྡེ་དཔོན་གཞོན་པ་སྤ་སྤེ་བསྟན་མཁན་བོ་BJP སྤྱི་འཐུས་གུན་ནི་ཕྱོགས་སྐྱོར་མཛད་དེ་གནང་བ་ཐོབ་མཁན་བོ་ནུབ་རའི་MLA ཟུར་པ་བདེ་ལྡན་རྣམ་རྒྱལ་ལིས་དམའ་འབེབས་མཛད་དེ་ནོག། སྡེ་དཔོན་གཞོན་པའི་རང་སྐྱོང་ཚོགས་པའི་ནང་ང་སྤ་སྤེ་བསྟན་མཁན་བོ་མི་མང་གུན་ནི་ནང་ང་སིག་སྐུ་སྤྲུལ་ལི་གནང་བ་འཐེན་ཅེས་སི་ཕི་ཡ་ཅོས་ཏེ་ནོག། ཅོས་ཏེ་ནོག། ཡང་ཌོ་མི་སའིལ་ལོ་བོ་ཀོན་སི་ཊི་ཊུ་ཤ་ནལ་ཨེཀ་ཌི་ཅེས་པའི་ཀ་ཁོང་ངིས་དམའ་འབེབས་མཛད་དེ་ནོག། MLA ཟུར་པ་གསར་སྤེལ་ཡི་གེ་སྤེལ་མཁན་ནི་ནང་ང་མི་མང་གུན་ནི་སིག་སྐུ་སྤྲུལ་ལི་ཕྱོགས་སྐྱོར་མཛད་ཅེས་དང་ཌོ་མི་སའིལ་ལོ་ཕྱོགས་སྐྱོར་མ་མཛད་ན་ལ་དྭགས་སི་མི་མང་གུན་ལ་ཕན་ཐོགས་སྐྱོད་ཅེས་ཨིན་ནོག་མོལ་ཏོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ནག་ཚོགས་སི་སྐོར་རི་འཛིན་སྐྱོང་མོ་ཧམ་མད་ཨ་ལི་ཅན་དན་ནིས་ནག་ཚོགས་ལས་ཁུངས་སི་ཝ་རན་ཁམས་བདེ་དཔོན་པོ་ཆེན་མོ་དང་ཤར་སྒོ་ལི་BDO གུན་དང་མཉམ་པོ་ཚོགས་པ་སོ་སོ་ཞིག་འབོད་ད་མཛད་དེ་ཀེ་པེག་སི་ཊེཊ་སེག་ཊར་དང་སྤེ་ཤལ་ཌི་ཝེ་ལོབ་མེནཊ་པེ་ཀེཇ་སི་ནང་ལོགས་ཀ་དག་སའི་རིང་ལ་ལས་ཚིར་འགྲུལ་ལིན་ཡོད་མཁན་གུན་ནི་ལྟ་རྟོག་ཚད་ལེན་ན་མཛད་དོ། འི་དུས་ལས་ཁུངས་གུན་ནི་འབྲེལ་ཡོད་འཆར་གཞི་གུན་ནི་ཀ་ལས་འགྲུལ་ལིན་ཡོད་མཁན་ནི་སྐོར་ལ་ཤད་ད་མཛད་དོ། ཡང་ཤར་སྒོ་ལི་BDO ཤར་སྒོ་ལི་ནང་ང་ཡར་རྒྱས་སི་ལས་ཚིར་འགྲུལ་ལིན་ཡོད་མཁན་མང་ཆེ་གྲུབ་སྟེ་ཡོད་མཁན་ནི་སྐོར་ལ་ཤད་ད་མཛད་དེ་ལས་བསྡོམས་གུན་རྫོང་དཔོན་གཞོན་པའི་ཕྱག་ག་གཏད་དེ་ཡོད་མོལ་ལ་མཛད་དོ། ཉོ་མའི་དམག་མི་ཟུར་པའི་ཁྲི་པའི་ཨོ་ན་རེ་རི་སུ་བི་དར་མེ་ཇར་ཀུན་དགའ་བློ་གྲོས་སི་དབུ་བཞུགས་སི་ནང་ང་འཐུས་མི་གུན་ནིས་བི་ཀཱས་རེ་ཇི་མེནཊ་སི་དཔོན་པོ་གྲོངས་ཤེས་པའི་ཀ་ཐུགས་ཚེར་སྐྱོ་མོ་མངོན་བཅུག་གིན་ཞིག་ནང་མི་གུན་དང་མཉམ་པོ་ཤ་ཚ་མངོན་བཅུག་ག་མཛད་དོ། ཤི་ཡ་སུ་ནི་དང་ཀྲིས་ཅན་ཀོ་མུ་ནི་ཊི་ཁྲི་པ་གུན་ནིས་ངེས་ཐུབ་ས་མཚམས་སི་ཀ་ཀམ་པ་ནི་ཀོ་མན་ཌར་ཉི་མ་བསྟན་འཛིན་ཡུལ་དོན་ལ་གྲོངས་མཁན་ནི་ཁང་པ་སྐྱོད་དེ་ཁོང་ང་དད་གུས་ཞུས་ཏེ་ནོག། ཡང་ཁོང་ངི་ནང་མི་གུན་དང་མཉམ་པོ་ཤ་ཚ་མངོན་བཅུག་ག་མཛད་དོ། ཕེ་རལ་ཌོག་ཨི་ནི་ཤེ་ཊིབ་ནང་ལོགས་ཀ་དུད་འགྲོ་རྒྱུད་སྤེལ་ལས་ཁུངས་སི་བྱང་ཐང་ཡུལ་ལྗོངས་སི་ཉོ་མ་རྫོང་ཁག་ནང་ང་སྲང་ཁྱི་གུན་ལ་སི་ཊེ་རི་ལའིཛ་ཅོ་ཅེས་ལ་ལས་འགུལ་ཧྲུལ་ཏེ་ནོག། སྔོན་ནི་བདུན་ཞག་གཅིག་ནེ་ཕར་ལ་ཝེ་ཊེ་ན་རི་ཌོག་ཊར་ཚེ་རིང་ལྷ་སྒྲོལ། ཌོག་ཊར་སའིད་མོ་ཧམ་མད། ཌོག་ཊར་བདེ་སྐྱིད་གཡང་འཛོམས་དང་ABC ཊིམ་མིས་ཁག་ལེན་ཏེ་ནོག། འི་རིང་ལ་ཉོ་མ་མུད་ཨན་ལེ་ཁལ་དོ་དང་ཚ་ག་སྒམ་ཡུལ་གུན་ནི་ནང་ང་ཁྱི་108ལ་སི་ཊེ་རི་ལའིཛ་ཅོས་ཏེ་ནོག། འི་དུས་སྒམ་ཡུལ་པ་གུན་ནིས་འི་ཙོགས་སི་ལས་འགུལ་རྟིང་ཞིན་ནང་ཧྲུལ་ཅེས་ལ་ཞུ་བ་ཕུལ་ལ་མཛད་དོ། རྟིང་མཇུག་ག་གནས་ཚུལ་ཁག་ཅིག་གུན་ཡང་ལན་ཅིག། ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནེན་ཊ་གོ་ཝར་ནར་རི་ལབ་སྟོན་པ་ཨུ་མང་ནཱ་རུ་ལས་དགུན་ནི་ནམ་ཟླའི་ཕི་ཡ་ཅ་ལག་བསགས་ཏེ་ཡོད་མཁན་དང་འབྲེལ་ཏེ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དོ། སར་མ་ཡི་དཔོན་པོ་ཆེན་མོ་ཇེ་ནེ་རལ་MM ནར་ཝ་རེ་ཞག་གཉིས་སི་ལ་དྭགས་སི་གཟིགས་སྐོར་མཛད་དེ་ཨིན་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་དང་འཛིན་སྐྱོང་གུན་ནིས་ཀ་མི་ཤི་ནར་སེག་རེ་ཊ་རི་ADG AK སའུ་འ་མཛད་སྒོ་ཞིག་གི་སྐབས་དགའ་བསུ་ཞུ་བ་མཛད་དོ། ཨིན་ནའོ་དང་མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།